ܫܠܡܐ ܠܘܟܘܢ، ܐܢܐ ܡܠܦܢܐ ܐܝܘܢ، ܡܕܪܫܢܐ ܕܡܠܘܐܐ ܕܟܝܡܝܐ، ܣܕܪܐ 11 ܝܘܠܦܢܐ. ܕܪܫܐ ܥܒܝܪܐ ܕܪܫ ܗܘܐ ܠܢ ܒܘܬ ܕܐܟܝ ܟܬܒܚ ܫܡܗܐ ܚܫܠܬܐ، ܘܗܪ ܗܕܟ ܕܐܟܝ ܡܢ ܫܡܗܬܐ ܘܐܬܚ ܠܗ ܚܫܠܬܐ ܬܘܩܠܝܬ̈ܐ ܟܝܡܝܝ̈ܐ، ܝܢ ܬܘܩܠܬܐ ܟܝܡܝܝܬܐ ܐܝܬܠܝ ܝܠܗ ܒܡܠܬܐ ܒܥܒܕܢ ܠܗ ܚܫܠܬܐ، ܝܢ ܚܫܠܬܐ ܒܥܒܕܢ ܠܗ ܡܠܬܐ. ܐܗܐ ܫܘܐܠܐ ܝܗܘܐ ܪܒܐ مهم ܩܕ ܐܚܢܢ ܡܨܚ ܦܪܡܝܚ ܚܫܠܝܬ̈ܐ ܟܝܡܝܝ̈ܐ. ܪܒܐ مهم ܝܠܗ ܐܢܐ ܝܕܥܢ بالضبط ܚܫܠܬܐ ܟܝܡܝܝܬܐ ܡܢ ܡܘ ܝܠܗ ܬܪܝܨܬܐ، ܐܝܡܢ ܝܠܗ ܡܠܝ ܦܠܢ ܡܪܟܒܐ، ܐܢܐ لازم ܝܕܥܢ ܠܗ ܚܫܠܬܐ ܕܝܗ، ܘܚܫܠܬܐ ܕܝܗ ܗܘܐ ܕܘܙ ܩܕ ܡܨܢ ܦܠܛܢ ܠܝ ܦܥܠܢܐ ܘܦܠܝܛܐ. ܐܚܢܢ ܝܕܥܚ ܐܢܐ ܕܗܘܝ ܓܘ ܐܘܬܝ ܦܘܥܠܐ ܦܝܫܝ ܩܪܝܐ ܦܥܠܢ̈ܐ، ܘܐܢܐ ܕܗܘܝ ܓܘܬܐ ܐܚܪܬܐ ܕܓܪܐ ܕܝܢ ܦܝܫܝ ܩܪܝܐ ܒܡܘ؟ ܦܠܝܛܐ. ܗܕܝܐ طلاب ܐܚܢܢ ܗܪ ܡܫܪܚ ܒܘܬ ܣܝܪܐ الموضوع ܕܝܢ ܒܘܬ ܕܐܢܝ ܐܫܬ ܦܘܥܠ̈ܐ ܕܩܪܚ ܠܗ ܒܡܠܬܐ ܐܘ ܒܬܚܡܐ ܘܗܪ ܗܕܟ ܒܚܫܠܬܐ. ܒܣ ܡܨܚ ܡܙܝܕܚ ܚܕ ܡܢܕܝ ܐܚܪܢܐ ܐܠܝܗܝ، ܝܠܗ ܡܘ؟ ܬܩܠܬܐ ܕܐܢܝ ܬܘܩܠܝܬ̈ܐ. ܬܩܠܬܐ ܕܐܢܝ ܬܘܩܠܝܬ̈ܐ ܪܒܐ ܝܠܗ مهم ܓܘ ܟܝܡܝܐ، ܬܩܠܬܐ ܕܬܘܩܠܝܬ̈ܐ ܕܝܢ. ܒܘܬ ܐܗܐ ܐܚܢܢ ܐܝܬܠܢ ܚܕܟܡܐ ܢܘܩܙ̈ܐ، ܚܕܟܡܐ ܡܥܝܪܢܘܬ̈ܐ ܩܕ ܡܨܚ ܐܚܢܢ ܕܐܟܝ ܡܨܚ ܡܘ ܥܒܕܚ، ܬܩܠܚ ܬܘܩܠܝܬ̈ܐ ܕܝܢ. ܕܪܫܐ ܕܐܕܝܘܡ ܝܠܗ ܕܪܫܐ 11، ܝܠܗ ܒܘܬ ܡܘ؟ ܒܘܬ دلالة ܕܬܘܩܠܝܬ̈ܐ ܟܝܡܝܝ̈ܐ. ܝܥܢܝ ܐܝܬܠܢ ܚܕܟܡܐ ܬܚܘܬ̈ܐ ܕܬܘܩܠܝܬ̈ܐ ܟܝܡܝܝ̈ܐ. ܝܥܢܝ لازم ܗܘܐ ܠܢ ܚܕܟܡܐ ܡܢܕܝ ܩܕ ܐܚܢܢ ܡܨܚ ܬܩܠܚ ܬܘܩܠܬܐ ܟܝܡܝܝܬܐ. ܚܕ ܡܢ ܡܢܕܝܢ̈ܐ ܗܘܠ ܡܠܢ ܡܚܘܝ ܡܘܕܥܢܘܬ̈ܐ ܕܦܘܥܠ̈ܐ ܟܝܡܝܝ̈ܐ ܥܠ ܟܡܝܘܬܐ ܦܘܚܡܝܐ ܠܟܠ ܡܢ ܦܥܠܢ̈ܐ ܘܦܠܝܛܐ. لازم ܟܕ ܘܨܢ ܐܢܐ ܐܬܢ ܐܡܪܢ ܗܝܕܪܘܓܝܢ، ܗܘܦܐ ܕܗܝܕܪܘܓܝܢ ܠܐ ܒܪܐ ܐܢܐ ܡܨܢ ܩܢܝ ܗܘܦܐ ܕܗܝܕܪܘܓܝܢ ܒܚܫܠܬܐ ܕܝܠܗ ܒܘܫ ܦܫܝܛܬܐ ܡܢ ܟܠ ܡܢ ܦܥܠܢ̈ܐ ܘܦܠܝܛܐ. ܠܐ ܒܪܐ ܟܬܒܢ ܚܕ H4، ܡܨܢ ܩܢ ܥܠ ܚܕܝܘܬܐ ܒܘܫ ܦܫܝܛܬܐ ܡܢ ܗܝܕܪܘܓܝܢ. ܐܝܐ ܚܕ. ܘܬܪܝ ܗܘܠ ܡܠܢ ܡܨܝܢܬܐ ܝܠܗ ܬܚܦܬܐ ܕܟܬܠܐ ܦܘܚܡܝܬܐ ܠܡܬܦܥܠܢ̈ܐ ܘܦܠܝܛܐ ܒܡܨܥܝܘܬܐ ܕܐܚܢܢ ܝܕܥܚ ܕܐܟܝ ܦܠܛܚ ܒܝ ܟܕ ܘܨܐ ܓܘ ܬܘܩܠܬܐ ܐܡܪ ܡܐ ܝܠܗ ܟܬܠܐ ܡܘܠܝܬܐ ܕܡܬܦܥܠܢܐ ܦܠܢ، ܡܐ ܝܠܗ ܟܬܠܐ ܡܘܠܝܬܐ ܕܡܬܦܥܠܢܐ ܦܠܢ، ܐܘ ܡܐ ܝܠܗ ܟܬܠܐ ܡܘܠܝܬܐ ܕܦܠܝܛܐ. ܐܚܢܢ ܡܨܚ ܣܢܝܘܬܐ، ܡܨܚ ܩܢܚ ܥܠ ܐܗܐ ܟܬܠܐ ܕܟܠ ܡܬܦܥܠܢ̈ܐ ܘܦܠܝܛܐ ܒܡܨܥܝܘܬܐ ܕܟܬܠܐ ܡܘܠܝܬܐ ܐܢ ܬܚܪܝܬܘܢ. ܐܢ ܐܝܬܠܝ ܡܢܝܢܐ ܕܡܘܠ، ܐܝܬܠܝ ܟܬܠܐ ܡܘܠܝܬܐ، ܐܢܐ ܡܨܢ ܦܠܛܢ ܠܝ نسبة ܐܘ ܟܬܠܐ ܕܟܠ ܚܕ ܡܢ ܡܬܦܥܠܢ̈ܐ ܘܦܠܝܛܐ ܓܘ ܬܘܩܠܬܐ ܟܝܡܝܝܬܐ. ܗܪ ܗܕܟ ܐܝܬܠܝ ܢܘܩܙܐ ܬܠܬܐ ܗܘܠ ܡܠܢ ܠܦܘܥܠ̈ܐ ܗܝܦܟܝ̈ܐ ܓܘ ܬܘܩܠܝܬ̈ܐ ܟܝܡܝܝ̈ܐ ܟܡܝܘܝܬ̈ܐ ܦܘܚܡܝ̈ܐ. ܝܥܢܝ ܐܝܬܠܝ ܟܡܝܘܬܐ ܦܘܚܡܝܬܐ ܠܟܠ ܡܢ ܡܬܦܥܠܢܐ ܘܦܠܝܛܐ. ܠܐ ܒܪܝܐ ܗܘܐ ܒܘܫ ܪܒܐ ܐܘ ܒܘܫ ܙܘܕܐ. ܡܢ ܗܕܟ ܐܟܐ ܐܚܢܢ ܡܨܚ ܐܡܪܚ ܚܕ ܬܘܩܠܬܐ ܡܨܚ ܥܒܪܚ ܠܗ ܐܝܡܢ ܗܘܠ ܡܠܢ ܦܥܠ ܟܡܐ، ܦܥܠ H2 ܐܘ ܥܡ ܗܘܦܐ ܕH2 ܥܡ ܗܘܦܐ ܕCl2 ܩܐ ܬܪܨܬܐ ܕHCl. ܠܐ ܝܠܗ؟ ܐܚܢܢ ܡܨܚ ܦܚܡܚ ܐܘ ܥܒܪܚ ܒܐܗܐ ܬܘܩܠܬܐ ܒܚܕܟܡܐ ܚܕܝܘܬ̈ܐ ܦܫܝܛܐ. ܟܕ ܘܨܐ ܡܨܚ ܩܡ ܩܪܚ ܠܗ ܐܝܟ ܟܬܒܢ ܠܢ ܠܐܟܐ ܐܗܐ ܐܫܬ ܬܘܩܠܬܐ ܕܝܢ ܡܪ ܠܗ ܐܠܢ ܡܨܐ ܦܥܠ ܗܘܦܐ ܕܗܝܕܪܘܓܝܢ ܕܝܠܗ H2 ܥܡ ܗܘܦܐ ܕܟܠܘܪ ܕܝܠܗ Cl2 ܩܐ ܬܪܨ ܡܘ؟ ܬܪܝ HCl. خلال ܕܐܢܝ ܬܠܬܐ ܢܘܩܙ̈ܐ ܕܐܡܪܢ ܐܠܘܟܘܢ ܡܨܢ ܥܒܪܢ ܐܢ ܗܘܦܐ ܕܗܝܕܪܘܓܝܢ، ܡܨܢ ܐܡܪܢ ܒ1 ܡܘܠ ܡܢ ܗܘܦܐ ܕܗܝܕܪܘܓܝܢ. ܚܙܘ؟ ܝܠܗ ܡܬܦܥܠܢܐ ܕܝܡܐ ܡܥܡܠܐ ܕܚܪܝܬܘܢ ܡܥܡܠܐ ܓܘ ܕܪܣܐ ܐܚܪܢܐ ܫܩܠ ܗܘܐ ܠܢ ܡܢܢ ܡܐ ܝܠܗ؟ ܗܘܠ ܡܠܢ ܝܠܗ ܡܢܝܢܐ ܦܫܝܛܐ ܦܐܫ ܡܘܬܒܐ ܩܕܡ ܚܫܠܝܬ̈ܐ ܟܝܡܝܝ̈ܐ ܓܘ ܬܘܩܠܝܬ̈ܐ ܟܝܡܝܝ̈ܐ. ܩܕܡ ܚܫܠܝܬ̈ܐ ܓܘ ܡܘ؟ ܓܘ ܬܘܩܠܝܬ̈ܐ ܟܝܡܝܝ̈ܐ. ܗܘ ܦܐܫ ܩܪܝܐ ܐܟܐ ܝܠܗ ܡܥܡܠܐ ܐܘ ܩܪܚ ܠܗ ܡܘܠ. ܝܥܢܝ ܡܨܢ ܐܡܪܢ ܐܝܬܠܢ 1 ܡܘܠ، 1 ܡܘܠ ܡܢ ܗܘܦܐ ܕܗܝܕܪܘܓܝܢ ܒܥܒܕܐ ܦܘܥܠܐ ܥܡ 1 ܡܘܠ ܡܢ ܗܘܦܐ ܕܟܠܘܪ ܩܐ ܬܪܨܬܐ ܕܡܘ؟ 2 ܡܘܠܬ̈ܐ ܡܢ ܗܘܦܐ ܕܟܠܘܪܝܕ ܕܗܝܕܪܘܓܝܢ. نفس ܬܚܡܢܬܐ ܡܨܢ ܩܪܢ ܚܕ ܕܟܬܐ ܡܢ ܗܝܕܪܘܓܝܢ ܥܒܕܐ ܦܘܥܠܐ ܥܡ ܚܕ ܕܟܬܐ ܡܢ ܟܠܘܪ ܩܐ ܬܪܨܬܐ ܕܬܪܝ ܕܟܬܬ̈ܐ ܡܢ ܡܘ؟ ܡܢ ܗܘܦܐ ܕܟܠܘܪܝܕ ܕܗܝܕܪܘܓܝܢ. ܘܡܨܢ ܥܒܪܢ ܠܗ ܒܟܬܠܐ ܫܝ. ܐܢܐ ܝܕܥܢ ܟܬܠܐ ܕܗܝܕܪܘܓܝܢ ܝܠܗ ܟܡܐ؟ ܝܠܗ ܚܕ، ܬܪܝ ܒܘܬ ܚܕ، ܩܪܚ ܠܗ 2 ܓܪܡ ܡܢ ܗܝܕܪܘܓܝܢ. ܐܚܢܢ ܩܘܪܒܐܝܬ ܝܘܚ ܡܪܐ طلاب. 2 ܓܪܡ ܡܢ ܗܝܕܪܘܓܝܢ ܒܥܒܕܐ ܦܘܥܠܐ ܡܢ تقريبا 70.9 ܓܪܡ. ܩܡܘ 70؟ ܣܒܒ ܟܬܠܐ ܡܘܠܝܬܐ ܕܟܠܘܪ ܝܠܗ 35.45. ܬܪܝ ܒܘܬ 35.45 ܦܠܛܐ ܠܝ 70 ܓܪܡ point 9. ܘܗܪ ܗܕܟ ܡܨܚ ܐܡܪܚ ܩܐ ܕܐܘܐ ܐܝܬܠܢ ܬܪܝ ܟܠܘ. ܚܙܝ ܐܘ ܡܥܡܠܐ لازم ܥܒܕܢ ܒܘܬ ܡܢܝܢܐ ܕܐܝܬܠܢ. ܚܙܝ ܐܘܐ ܐܝ ܬܪܝ ܝܠܗ ܩܐ ܬܪܘܝ. ܠܐ ܒܪܝܐ ܐܡܪܢ ܝܠܗ ܩܐ ܗܝܕܪܘܓܝܢ. ܐܢܐ ܕܗܘܝ ܬܚܬܝܐ ܝܠܗ ܐܚܟܝ ܩܐ ܓܘ ܕܝܠܗ ܩܕܡ ܡܢ ܕܝܗ. ܒܣ ܐܢ ܗܘܐ ܠܝ ܚܕ ܡܢܝܢܐ ܐܝܟ ܡܥܡܠܐ، ܕܟܪܝܬܘܢ ܕܐܡܪ ܗܘܐ ܠܢ، ܐܘ ܡܥܡܠܐ ܝܠܗ ܩܐ ܟܠ ܐܣܛܘܟܣܐ، ܘܗܪ ܗܕܟ ܩܐ ܟܠ ܚܕ ܐܣܛܘܟܣܐ ܕܐܝܬ ܓܘ ܡܪܟܒܐ. ܐܢܐ ܡܨܢ ܐܡܪܢ ܐܘ ܚܕ ܝܠܗ ܩܐ ܗܝܕܪܘܓܝܢ ܟܠܗ، ܝܥܢܝ ܐܢ ܐܝܬܠܝ ܚܕ ܒܘܬ ܬܪܝ ܘܠܐ ܗܘܝܐ ܬܪܝ ܢܬܪ̈ܐ ܡܢ ܗܝܕܪܘܓܝܢ، ܐܢܐ ܡܘܬܢ ܒܘܬ 1 ܓܪܡ، 1 ܡܘܠ ܡܢ ܕܝܗ، ܐܘ ܚܕ كتلة ܕܝܗ، ܦܠܛ ܠܢ 2 ܓܪܡ ܡܢ ܕܝܗ. نفس ܬܚܡܢܬܐ، ܚܕ ܒܘܬ ܬܪܝ، ܬܪܝ، ܬܪܝ ܒܘܬ 35.45 ܘܠܐ ܗܘܝܐ ܠܝ 70.9. ܗܪ ܗܕܟ ܐܝܬܠܢ ܐܝ ܬܪܝ ܝܠܗ ܩܐ ܬܪܘܝ، ܐܢܐ ܐܝܬܠܝ ܚܕ ܗܝܕܪܘܓܝܢ، ܚܕ ܒܘܬ ܬܪܝ ܦܝܫܐ ܬܪܝ، ܬܪܝ ܒܘܬ ܚܕ كتلة ܕܝܗ ܝܠܗ ܚܕ، ܦܝܫܐ ܬܪܝ، ܬܪܝ ܩܐ ܗܝܕܪܘܓܝܢ ܝܬܝܪ. ܐܚܢܢ ܐܘܚ ܦܠܘܛ كتلة ܟܠܘܪܝܕ ܗܝܕܪܘܓܝܢ ܓܘ ܕܐܗܐ ܬܩܠܬܐ. ܐܝܬܠܢ ܟܠܘܪ ܝܠܗ 35.45 ܘܚܕ ܢܬܪܐ ܡܢ ܟܠܘܪ ܝܠܗ. ܒܣ ܐܗܐ ܡܥܡܠܐ ܡܥܢܝܐ ܕܝܗ ܝܠܗ ܐܘ ܕܟܠܘܪ ܫܝ. ܡܘ ܒܥܒܕܢ؟ ܒܥܒܕܢ ܐܝ ܬܪܝ ܒܘܬ ܚܕ ܦܝܫܐ ܬܪܝ، ܬܪܝ ܒܘܬ 35.45 ܦܝܫܐ 71.09 تقريباً، 72 point ܦܚܠܬܐ، 72 point، ܚܕ ܡܢܝܢܐ ܐܝܬܠܢ ܝܠܗ ܟܡܐ ܡܨܚ ܥܒܕܚ ܠܗ ܩܘܪܒܐ ܐܝܬ ܒܨܦܝܝ ܝܠܗ. ܦܝܫܐ 72.92 ܓܪܡ ܡܢ HCl، 72.92 ܓܪܡ ܡܢ ܡܘ؟ HCl. ܕܐܟܝ ܕܐܡܪܝ ܐܠܗ ܝܐ ܐܚܘܢܝ، ܥܒܕ ܠܢ ܚܕ ܦܚܡܬܐ، ܚܕ ܐܘܪܚܐ ܦܫܝܛܐ ܩܐ ܫܡܗܬܐ ܕܐܗܐ ܬܘܩܠܬܐ ܒܡܨܥܝܘܬ ܡܢܝܢܐ ܕܡܘܠ. ܡܢܝܢܐ ܕܐܟܬܝܐ، ܗܪ ܗܕܟ كتلة. ܐܡܪܢ 1 ܡܘܠ ܡܢ ܗܝܕܪܘܓܝܢ ܥܒܕ ܠܗ ܦܘܥܠܐ ܡܢ 1 ܡܘܠ ܡܢ ܟܠܘܪ ܩܐ ܬܪܨ 2 ܡܘܠ ܡܢ ܟܠܘܪܝܕ ܗܝܕܪܘܓܝܢ. ܚܕ ܕܟܬܐ ܡܢ ܗܝܕܪܘܓܝܢ ܥܒܕ ܠܗ ܦܘܥܠܐ ܡܢ ܬܪܝ ܕܟܬܐ ܡܢ ܟܠܘܪ، ܝܐ ܦܚܠܬܐ، ܚܕ ܕܟܬܐ ܡܢ ܟܠܘܪ ܩܕ ܬܪܨ ܠܝ ܬܪܝ ܕܟܬܬ̈ܐ ܡܢ ܟܠܘܪܝܕ ܕܗܝܕܪܘܓܝܢ. ܥܒܕ ܠܢ ܒܚܕ ܐܘܪܚܐ ܐܚܪܬܐ ܕܝܠܗ كتلة، ܐܡܪܢ ܡܘ؟ 2 ܓܪܡ ܡܢ ܗܝܕܪܘܓܝܢ ܥܒܕܝ ܦܘܥܠܐ ܥܡ ܡܘ؟ ܥܡ 70 ܓܪܡ ܡܢ ܟܠܘܪ ܩܐ ܬܪܨ 72.9، ܐܚܢܢ ܡܨܚ ܐܡܪܚ ܠܗ، ܡܢ ܟܠܘܪܝܕ ܗܝܕܪܘܓܝܢ. ܡܨܚ ܩܪܚ ܠܗ ܐܝܐ قانون ܢܛܪܬܐ ܕكتلة. ܩܡܘ قانون ܢܛܪܬܐ ܕكتلة؟ ܣܒܒ كتلة ܕܗܝܕܪܘܓܝܢ ܝܗܘܐ ܬܪܝ ܓܘ ܦܥܠܢ̈ܐ، ܗܪ ܗܕܟ ܝܗܘܐ ܓܘ ܦܠܝܛܐ ܫܝ. ܠܐ ܦܝܫ ܠܢ ܦܝܪܬܐ ܐܘ ܕܐܟܝ ܩܪܚ ܠܗ، ܠܐ ܦܝܫ ܠܗ ܬܠܩܬܐ ܒܡܨܥܬ ܐܗܐ ܦܘܥܠܐ ܟܝܡܝܝܐ ܕܗܘܐ ܠܗ. ܗܪ ܗܕܟ ܝܠܗ 70 ܓܪܡ ܡܢ ܟܠܘܪ، ܐܡ ܬܪܨ ܠܝ 70 ܓܪܡ ܡܢ ܟܠܘܪ ܘܟܠܘܪ 70 ܘܝܬܝܪ ܬܪܝ، ܦܝܫ ܠܗ 72 ܓܪܡ ܡܢ ܟܠܘܪܝܕ ܕܗܝܕܪܘܓܝܢ. ܝܥܢܝ ܘܡܨܐ ܠܢ ܥܒܕ ܠܢ ܚܕ ܡܥܝܪܢܘܬܐ ܐܘ ܚܕ ܦܚܡܬܐ ܒܚܕܟܡܐ ܚܕܝܘܬ̈ܐ ܦܫܝܛܐ ܐܝܟ ܡܢܝܢܐ ܕܡܘܠ، ܕܟܬܐ ܘܗܪ ܗܕܟ كتلة ܕܝܗ. ܐܢܐ ܬܠܬܐ ܢܘܩܙ̈ܐ ܝܗܘܘ ܢܝܩܝ̈ܐ ܩܕ ܗܘܚ ܦܪܡܝܚ ܠܗ ܚܙܐ ܡܘ ܣܢܝܩܐ ܥܕܢܐ ܕܬܩܠܚ ܐܘ ܥܕܢܐ ܕܡܦܠܚܚ ܬܘܩܠܝܬ̈ܐ ܟܝܡܝܝ̈ܐ. ܐܝܬܠܢ موضوع ܕܒܬܪ ܡܢ ܕܝܗ ܝܠܗ ܒܘܬ ܩܠܬܐ ܕܬܘܩܠܝܬ̈ܐ ܟܝܡܝܝ̈ܐ. طلاب، ܐܗܐ موضوع ܕܝܢ ܪܒܐ ܒܣܝܡܐ ܝܠܗ ܘܪܒܐ ܐܢܢܩܝܐ ܝܠܗ ܓܘ ܬܘܩܠܝܬ̈ܐ ܟܝܡܝܝ̈ܐ. لازم ܬܩܠܚ ܬܘܩܠܬܐ ܟܝܡܝܬܐ. ܠܐ ܗܘܝܐ ܬܘܩܠܬܐ ܕܝܢ ܗܘܐ ܠܐ ܬܩܝܠܬܐ. ܟܐ ܛܘܦܣܢ ܐܬܢ ܡܬܢ ܒܠܐ ܠܐܟܐ ܚܙܘ ܐܝܬܠܝ ܬܪܝ ܢܬܪ̈ܐ ܕܗܝܕܪܘܓܝܢ، لازم ܗܘܐ ܠܝ ܬܪܝ ܢܬܪ̈ܐ ܕܗܝܕܪܘܓܝܢ. ܐܢ ܐܝܬܠܝ ܬܪܝ ܢܬܪ̈ܐ ܕܟܠܘܪ، لازم ܗܘܐ ܠܝ ܐܝ ܬܪܝ ܝܠܗ ܩܐ ܟܠܗ ܐܡܪܝ ܠܘܟܘܢ ܬܪܝ ܢܬܪ̈ܐ ܕܟܠܘܪ. ܠܐ ܒܪܝܐ ܗܘܐ ܠܝ ܐܟܐ ܚܕ ܢܬܪܐ ܕܗܝܕܪܘܓܝܢ ܐܟܐ 10 ܐܘ ܐܟܐ 10 ܐܟܐ ܚܕ. لازم ܗܘܐ ܬܩܠܬܐ ܬܘܩܠܬܐ ܕܝܢ. ܕܐܟܝ ܒܬܩܠܚ ܠܗ؟ ܐܝܬܠܢ ܚܕܟܡܐ ܐܘܪ̈ܚܬܐ ܡܠܦܝ ܠܗ ܐܠܢ ܩܕ ܡܨܚ ܒܣܢܝܘܬܐ ܬܩܠܚ ܠܗ. ܬܩܠܬܐ ܕܬܘܩܠܝܬ̈ܐ ܟܝܡܝܝ̈ܐ، ܗܘܠ ܡܢܢ ܪܒܐ ܡܢ ܬܘܩܠܝܬ̈ܐ ܕܐܝܬܠܢ ܝܠܗ ܠܐ ܬܩܝܠܐ. ܐܚܢܢ ܡܨܚ ܬܩܠܚ ܠܗ ܒܚܕܟܡܐ ܩܢܘܢ̈ܐ، ܒܚܕܟܡܐ ܐܘܪ̈ܚܬܐ. ܚܕ ܡܢ ܐܘܪܚܐ ܕܝܢ ܗܘܠ ܡܠܢ، ܘܐܟܐ ܪܒܐ مهم ܝܠܗ طلاب، ܐܢܐ ܓܘ ܡܬܦܥܠܢ̈ܐ ܦܠܝܛܐ ܟܬܒܢ ܚܕܝܘܬ̈ܐ ܐܘ ܚܫܠܝܬ̈ܐ ܕܗܘܝ ܕܘܙ. ܐܢ ܚܫܠܝܬ̈ܐ ܕܝܝ ܠܐ ܗܘܝ ܕܘܙ، ܠܐ ܗܘܝܐ، ܠܐ ܒܪܝܐ ܬܩܠܬܐ ܕܝܗ. ܡܢ ܗܕܟ ܗܘܠ ܡܠܢ ܬܚܒܬ ܫܡܢ̈ܐ ܕܡܬܦܥܠܢ̈ܐ ܦܠܝܛܐ ܘܚܪܬܐ ܒܟܬܒܚ ܬܘܩܠܬܐ ܟܝܡܝܬܐ. لازم ܐܝܡܢ ܕܐܬܐ ܠܝ ܚܕ ܫܘܐܠܐ ܐܝܟ ܡܠܬܐ، ܐܝܟ ܦܬܚܡܐ ܕܐܟܝ ܕܪܫܐ ܐܚܪܢܐ ܫܩܠ ܗܘܐ ܠܢ، ܗܘܠ ܡܠܝ ܦܥܠ فلان ܡܢܕܝ ܥܡ فلان ܩܐ ܬܪܨܬ فلان فلان. ܟܐ ܛܘܦܣܐ ܦܥܠ ܗܝܕܪܘܓܝܢ ܥܡ ܐܘܟܣܝܓܝܢ ܩܐ ܬܪܨܬ ܡܘ؟ ܕܩܬܐ ܕܡܝܐ. ܦܥܠ ܗܝܕܪܘܓܝܢ، ܚܫܠܬܐ ܕܗܝܕܪܘܓܝܢ ܡܐ ܝܠܗ؟ لازم ܝܬܢ ܝܠܗ H، ܠܐ ܝܠܗ؟ ܚܫܠܬܐ ܕܗܝܕܪܘܓܝܢ ܝܠܗ ܡܘ؟ H. ܝܬܝܪ ܐܘܟܣܝܓܝܢ، ܐܘܟܣܝܓܝܢ ܝܠܗ ܡܘ؟ O. طلاب، ܠܐ ܗܘܝܐ، ܠܐ ܒܪܝܐ ܐܗܐ ܦܨܠܐ، ܐܗܐ ܦܨܠܐ ܝܠܗ ܚܠܛܐ. ܐܝܡܢ ܫܡܥ ܠܝ ܗܝܕܪܘܓܝܢ ܝܠܗ H2، ܠܐ ܚܠܛܝܬܘܢ. ܐܘܟܣܝܓܝܢ ܝܠܗ O2. ܐܝܬ ܗܘܐ ܠܢ ܚܕ جدول ܓܘ ܟܬܒܐ ܕܝܢ ܐܡܪܝ ܗܘܐ ܠܝ ܐܠܘܟܘܢ ܝܠܦܝܬܘܢ ܓܘ ܕܪܫܐ ܥܒܝܪܐ. ܪܒܐ ܐܣܘܚܣ̈ܐ ܐܝܬܠܢ ܓܘ ܟܝܢܐ ܝܠܗ ܬܪܝܢܐ ܕܟܬܐ، ܐܝܟ halogen، فلور، كلور، بروم، يود، ܡܢܝܗܝ hydrogen، nitrogen، oxygen، ܐܢܐ ܟܠܝܗܝ لازم ܗܘܝ، ܡܘ ܐܣܟܝܡܐ؟ ܐܣܟܝܡܐ ܬܪܝܢܐ ܕܟܬܐ. ܩܕ ܬܪܨ ܠܝ ܦܠܝܛܐ، ܚܙܝ طلاب، ܐܢܐ ܡܘ ܝܘܢ ܒܐܡܪܐ؟ لازم ܝܕܥܢ ܦܥܠܢ̈ܐ ܡܘ ܝܠܗܝ، ܦܠܝܛܐ ܡܘ ܝܠܗܝ. ܐܢܐ ܐܝܡܢ ܬܪܨ ܠܝ ܡܝܐ، ܕܐܬܢ مثلا ܐܡܪܢ H2O، ܐܝ ܝܠܗ ܕܟܬܐ ܕܡܝܐ. تمام؟ ܐܝ ܝܠܗ ܡܘ؟ ܕܟܬܐ ܕܡܝܐ. ܐܢܐ ܗܕܝܐ ܐܬܐ ܠܝ ܥܡ ܬܚܒܢܗ ܡܘ؟ ܫܡܢ̈ܐ ܕܡܬܦܥܠܢ̈ܐ ܘܦܠܝܛܐ ܘܩܡ ܟܬܒܢܗ ܬܩܠܬܐ ܬܩܝܠܬܐ ܕܝܝ. ܚܪܬܐ ܡܐ ܠܢ؟ ܟܬܘܒ ܬܩܠܬܐ ܒܬܪ ܡܦܠܚܬܐ ܕܚܫܠܝܬ̈ܐ ܬܪܝܨܐ ܒܫܡܢ̈ܐ ܕܡܬܦܥܠܢ̈ܐ ܘܦܠܝܛܐ. ܐܢܐ ܐܦ ܬܩܠܬܐ ܡܟܬܒܢܗ. ܐܢܐ ܡܬܚܒܢܗ ܡܬܦܥܠܢ̈ܐ ܘܦܠܝܛܐ ܕܝܝ ܡܘ ܝܠܗܝ؟ ܡܬܦܥܠܢ̈ܐ ܐܡܪܢ ܝܠܗ hydrogen ܘoxygen ܘܦܠܝܛܐ ܝܠܗ ܡܘ؟ ܕܟܬܐ ܕܡܝܐ. نقطة ܬܪܝ ܡܐ ܡܘܬܢܗ؟ ܩܡ ܠܝ ܐܢ ܟܬܒܢܗ ܐܗܐ ܬܩܠܬܐ ܕܝܝ، ܐܡ ܬܚܒܢܗ، ܐܡ ܝܕܥܢܗ ܡܬܦܥܠܢ̈ܐ ܘܗܪ ܗܕܟ ܦܠܝܛܐ، ܗܘܠܝ ܐܬܐ ܠܝ ܡܬܦܥܠܢ̈ܐ ܡܬܢܗ ܓܘ ܠܝ ܓܘܬܐ ܕܓܪܐ ܕܝܝ، ܓܘܬܐ ܣܡܠܝܬܐ، ܘܗܪ ܗܕܟ ܦܠܝܛܐ ܠܓܘܬܐ ܝܡܝܢܝܬܐ ܕܓܪܐ ܕܐܝܬܠܢ. ܐܢܐ ܝܕܥ ܠܝ ܐܢܐ ܝܠܗ ܡܬܦܥܠܢ̈ܐ، ܐܢܐ ܝܠܗ ܦܠܝܛܐ. ܐܘ نقطة ܬܪܝ. نقطة ܚܕ. نقطة ܬܪܝ ܐܡ ܡܬܢܗ ܡܘܬܢܗ ܓܘ ܬܩܠܬܐ ܐܝܟ ܬܩܠܬܐ. نقطة ܬܠܬܐ ܡܐ ܠܢ؟ ܗܘܠ ܡܠܢ ܬܩܘܠ ܬܩܠܝܬ̈ܐ ܕܚܫܠܬܐ ܠܦܘܬ ܩܢܘܢܐ ܕܢܛܪܬܐ ܕܟܬܠܐ. لازم ܬܩܠܚ ܠܗ ܐܢܝ ܚܫܠܝܬ̈ܐ ܕܐܝܬܠܢ ܓܘ ܡܬܦܥܠܢ̈ܐ ܘܦܠܝܛܐ، ܗܘܝ ܠܦܘܬ ܩܢܘܢܐ ܕܢܛܪܬܐ ܕܟܬܠܐ. ܐܝܟ ܡܢܢ ܡܘ ܐܝܬܠܝ ܓܘ ܡܬܦܥܠܢ̈ܐ، ܟܡܐ ܓܪܡ ܡܢ ܡܬܦܥܠܢ̈ܐ ܗܘܝ، لازم ܗܘܝ نفس ܕܝܗ ܓܘ ܦܠܝܛܐ، ܠܐ ܒܪܝܐ ܗܘܝ ܚܠܝܦܐ. ܒܘܬ ܐܗܐ ܐܝܬܠܢ ܬܠܬܐ نقطة ܐܢܐ ܡܨܢ ܡܦܠܚܢܗ ܓܘ ܕܐܗܐ عملية. نقطة ܩܕܡܝܬܐ ܗܘܠ ܡܠܢ ܬܩܘܠ ܒܝܢ ܐܬܫܐ ܦܪܝܫܐ ܕܢܛܪ̈ܐ، ܬܟܠܬܐ ܥܠ ܚܕܐ ܐܬܫܐ ܡܢ ܟܠܗ ܓܘ ܟܠ ܬܩܠܬܐ. ܐܢܐ ܒܬ ܐܬܢ ܡܘ ܒܬ ܐܬܢ طلاب، ܐܢܐ ܒܩܪܢ ܐܠܝܟܘܢ ܐܢܐ ܘܚܪܬܐ ܡܦܪܡܢܗ ܐܠܝܟܘܢ ܕܐܟܝ ܝܠܗ. ܘܬܪܝ ܗܘܠ ܡܫܪܝ ܒܬܩܠܬܐ ܕܢܛܪ̈ܐ ܕܐܣܘܚܣ̈ܐ ܕܚܘܝܕܐ ܕܓܠܝ ܓܘ ܚܕܐ ܓܗܐ ܒܠܚܘܕ ܓܘ ܟܠ، ܓܘ ܚܕܢܝܐ. ܠܐ ܝܠܗ؟ ܘܬܠܬܐ ܗܘܠ ܡܠܢ ܬܩܘܠ ܒܝܢ ܢܛܪܐ ܕhydrogen ܘܒܝܢ ܢܛܪܐ ܕoxygen ܒܬܪ ܗܝܓܗ ܬܩܘܠ ܢܛܪܐ ܐܚܪܢܐ. ܝܥܢܝ ܐܢܐ طلاب ܐܝܬܠܢ ܚܕܟܡܐ ܐܘܪ̈ܚܬܐ ܘܚܪܬܐ ܗܘܠ ܡܕܚܘܠܝ ܗܘܠ ܡܠܝ ܬܩܘܠ ܐܝܘܢ̈ܐ ܣܓܝܐܢ̈ܐ ܕܢܛܪܐ ܕܝܘܚ ܫܩܝܠܐ ܓܘ ܣܘܪܓܕܐ ܕܚܕ ܬܪܝ ܓܘ ܦܣܘܩ ܣܗܡܐ ܩܕܡܝܐ. تمام، ܐܢܐ نقطة ܕܐܟܝ ܐܢܐ ܡܦܪܡܢܗ؟ طلاب دائما ܒܬ ܐܬܢ ܬܩܠܢܝ ܗܕܝܐ ܓܘ ܕܐܗܐ ܐܬܫܐ ܬܩܠܬܐ ܪܒܐ ܣܢܝܐ ܝܠܗ ܡܫܪ ܡܢ hydrogen ܩܐ ܡܬܦܥܠܢ̈ܐ ܘܦܠܝܛܐ. ܚܙܘܢ ܠܐܗܐ ܐܢܝ ܐܬܫܐ ܕܦܘܥܠܐ طلاب. ܐܢܐ ܡܨܢ ܐܡܪܢ ܠܘܟܘܢ ܒܣ ܚܕ ܡܗܝܪܢܘܬܐ ܠܕܐܗܐ ܡܢܕܝ. ܐܢ ܐܝܬܠܝ ܚܕ ܬܩܠܬܐ ܘܐܡܪ ܛܠܝ ܬܩܘܠ ܠܗ، ܐܝ ܬܩܠܬܐ ܕܝܠܗ ܗܠܐ ܬܩܠܬܐ، ܐܢܐ ܡܫܪܢ ܩܕܡܝܐ ܡܢ ܐܢ ܐܣܛܘܟܣ̈ܐ ܕܦܝܫܝ ܡܒܝܢܐ ܚܕ ܓܗܐ ܓܘ ܡܬܦܥܠܢ̈ܐ ܘܚܕ ܓܗܐ ܓܘ ܦܠܝܛܐ. ܐܝܐ ܚܕ. نقطة ܬܪܝ، ܒܬ ܐܬܢ ܚܫܒܢܝ ܘܓܘ ܕܘܢ ܡܪܟܒܐ ܕܝܗܘܐ ܒܓܢܗ ܕܝܗ ܚܪܬܐ ܦܝܫܠܗ ܡܪܟܒܐ. ܝܥܢܝ ܪܒܐ ܡܢ ܬܩܠܝܬ̈ܐ ܐܝܬܠܢ ܟܐ ܛܘܦܣܐ ܐܢ ܐܝ ܦܐܘܐ ܓܢܗ ܕܝܗ ܒܘܬ ܦܘܥܠܐ ܡܢ Cl ܓܘ ܦܠܝܛܐ ܒܬ ܬܪܨ ܠܝ ܡܪܟܒܐ، لازم ܬܩܠܢܝ ܐܘ. خطوة ܬܠܬܐ ܗܘܠ ܡܠܝ ܬܩܠܚ ܐܝܘܢ̈ܐ ܣܓܝܐܢ̈ܐ ܕܢܛܪܐ ܐܝܟ ܚܕ ܓܗܐ، ܝܥܢܝ ܡܦܝܢ ܐܢ ܐܝܬܠܝ ܢܝܬܪܬ ܓܘ ܡܬܦܥܠܢ̈ܐ ܟܠܗ ܒܬܩܠܢܗ، ܒܐܡܪܢ ܐܝܬܠܝ ܚܕ ܢܝܬܪܬ ܓܘ ܦܥܠܢ̈ܐ ܚܕ ܓܘ ܦܠܝܛܐ. نقطة ܐܚܪܝܬܐ ܐܢܐ ܡܨܢ ܐܡܪܢ ܠܘܟܘܢ دائما، دائما طلاب oxygen ܫܒܩܢܗ ܩܐ ܐܚܪܝܐ ܬܩܠܢܗ. ܩܡ ܕܐܘܢ ܬܩܠܢ hydrogen، ܝܥܢܝ ܩܡ ܚܪܬܐ ܕܐܚܪܝܐ ܫܒܩܢ ܬܩܠܢ hydrogen، ܚܪܬܐ ܕܚܪܬܐ ܕܟܠܗ ܬܩܠܢ oxygen. ܐܗܐ ܡܢܕܝ لازم ܗܘܐ ܓܘ ܒܠܢ ܣܒܒ ܐܢ ܠܐ ܥܒܕܚ ܠܗ ܐܗܐ ܦܣܘܥܬܐ، hydrogen oxygen ܓܘ ܡܬܦܥܠܢ̈ܐ ܘܦܠܝܛܐ ܒܚܙܚ ܠܗ ܙܘܕܐ ܡܢ ܚܕ ܫܘܦܐ. ܡܢ ܗܕܟ ܘܠܐ ܐܠܢ ܩܕ ܫܒܩܚ ܠܗ ܩܐ ܚܪܬܐ ܐܘܢ ܬܪܝ. ܠܐ ܒܪܝܐ ܬܩܠܢ hydrogen ܩܡ oxygen، ܝܥܢܝ oxygen ܩܡ hydrogen. ܩܕܡܝܐ ܬܩܠܢ hydrogen، ܚܪܬܐ ܕܐܚܪܝܬܐ ܕܟܠܝܗܝ، ܒܬܪ ܦܪܩܢ ܡܢ ܬܩܠܬܐ ܕܟܠܝܗܝ، ܬܩܠܢ ܐܝܢܝ؟ oxygen. ܕܐܬܢ ܡܫܪܢ ܗܕܝܐ ܐܝܬܠܝ ܐܚܟܝ hydrogen ܘoxygen، ܠܝܬ ܠܝ ܐܣܛܘܟܣ̈ܐ ܐܚܪ̈ܢܐ، ܡܫܪܢ ܡܢ hydrogen، ܚܪܬܐ ܒܐܬܢ ܩܐ ܐܝܢܝ؟ ܩܐ oxygen. ܕܐܬܢ ܬܩܠܢ hydrogen. طلاب، ܐܢܐ ܕܐܡܪܢ ܠܘܟܘܢ ܚܕ ܡܢܕܝ ܐܚܪܬܐ، ܬܪܝ نقطة ܐܝܬܠܢ ܪܒܐ مهم ܝܠܗ ܐܟܐ ܩܕ ܠܐ ܚܠܛܚ ܓܘ ܬܩܠܝܬ̈ܐ ܟܝܡܝܝ̈ܐ. ܚܕ ܡܢܕܝ ܝܠܗ ܡܪܢ لازم ܗܘܝ ܚܫܠܝܬ̈ܐ ܘܫܡܢ̈ܐ، ܐܘ ܫܡܢ̈ܐ ܚܫܠܝܬ̈ܐ ܕܐܣܛܘܟܣ̈ܐ ܘܡܪܟܒ̈ܐ ܗܘܝ ܕܘܙ. ܐܢܐ ܐܢ ܐܡܪܢ ܛܠܝܟܘܢ ܐܚܬܘܢ ܟܬܒ ܠܝ hydrogen ܘܐܬܝ ܟܬܒܬ ܠܝ nitrogen، ܐܝܐ ܠܐ ܗܘܝܐ، ܐܝܬܠܢ ܚܕ ܦܘܕܐ ܓܘ ܕܐܗܐ ܫܘܠܐ. تمام؟ ܠܐ ܬܩܠܐ، مستحيل ܬܩܠܐ ܐܝ ܚܕ. ܘܬܪܝ ܐܝܬܠܢ ܚܕ ܡܢܕܝ ܐܚܪܢܐ ܪܒܐ ܐܢܢܩܝܐ ܝܠܗ. ܐܝܡܢ ܐܢܐ ܐܬܢ ܬܩܠܢ ܬܩܠܬܐ ܕܝܝ لازم ܡܦܠܚܢ ܡܥܡܠܐ ܘܠܐ ܡܦܠܚܢ ܡܢܝܢܐ ܬܚܬܝܐ. ܗܕܝܐ ܐܢܐ ܐܢ ܐܝܬܠܝ ܐܘܐ ܝܠܗ، ܐܚܢܢ ܝܕܥܚ ܐܘܐ ܝܠܗ ܡܢܝܢܐ ܬܚܬܝܐ، ܐܘܐ ܕܗܘܐ ܠܒܬܪ ܬܩܠܬܐ ܕܝܝ ܝܠܗ ܡܘ؟ ܡܢܝܢܐ ܡܥܡܠ̈ܐ. ܩܕ ܐܢܐ ܬܩܠܢ ܐܗܐ ܐܟܝ ܬܩܠܬܐ، لازم ܬܩܠܢ ܡܥܡܠܐ ܘܠܝܬ ܠܝ علاقة ܒܡܢܝܢܐ ܬܚܬܝܐ، ܠܐ ܡܨܢ ܫܚܠܦܢ ܡܢܝܢܐ ܬܚܬܝܐ. ܬܕ ܐܢܐ ܐܬܢ ܬܩܠܢ ܐܗܐ ܬܩܠܬܐ ܕܝܝ طلاب، ܕܐܟܝ ܒܬܩܠܢ؟ ܡܫܪܢ ܒܐܗܐ ܐܣܟܝܡܐ، ܡܫܪܢ ܩܕܡܝܐ hydrogen، hydrogen ܡܠܢ، ܩܕ ܐܬܚ ܬܩܠܚ ܠܗ hydrogen ܕܝܢ، ܗܘܠ ܡܠܢ ܐܝܬܠܢ ܟܡܐ hydrogen ܓܘ ܡܬܦܥܠܢ̈ܐ؟ ܬܪܝ. لازم ܗܘܝ ܠܗ ܬܪܝ ܓܘ ܦܠܝܛܐ، ܗܘܠܐ ܬܪܝ ܓܘ ܦܠܝܛܐ. Hydrogen ܗܠ ܕܝܗ ܝܠܗ ܬܩܝܠܐ. ܕܐܬܚ ܡܫܪܢ oxygen، oxygen ܟܡܐ ܐܝܬܠܝ؟ ܬܪܝ. ܓܘ ܦܠܝܛܐ ܐܘܐ ܝܠܗ ܚܕ، ܐܝ ܬܪܝ ܝܠܗ ܩܐ hydrogen، ܐܘܐ ܝܠܗ ܐܟܐ ܚܕ، ܐܟܐ ܝܠܗ ܬܪܝ. ܐܢܐ ܐܝܡܢ ܐܬܢ ܡܙܝܕܢ ܬܪܝ ܩܐ oxygen، ܐܢ ܡܬܒܠܝ oxygen ܬܪܝ ܐܝܟ ܡܢܝܢܐ ܬܚܬܝܐ، طلاب ܠܐ ܗܘܝܐ، ܐܘܐ ܡܫܚܠܦܐ ܡܪܟܒܐ ܕܝܗ ܐܘ ܚܕ. ܠܐ ܗܘܝܐ ܬܩܠܢ ܐܝܟ ܡܢܝܢܐ ܬܚܬܝܐ. ܡܘ ܒܬܩܠܢ؟ ܬܩܠܢ ܐܝܟ ܡܥܡܠܐ. ܡܬܢ ܚܕ ܬܪܝ ܠܐܟܐ. ܣܒܒ ܐܝ ܬܪܝ ܝܠܗ ܩܐ hydrogen ܘܝܠܗ ܩܐ oxygen. ܐܝܡܢ ܦܝܫܠܗ ܐܝ oxygen ܦܠܝܛܐ ܬܪܝ، ܘܬܦܥܠܢ̈ܐ ܙܐ ܬܪܝ، hydrogen ܙܝܕ ܠܗ. ܚܙܘ ܦܝܫܠܗ ܬܪܝ ܒܘܬ ܬܪܝ، ܦܝܫܠܗ ܐܪܒܥܐ. ܐܢܐ ܡܨܢ ܡܙܝܕܢ ܬܪܝ ܠܐܟܐ. ܕܐܬܢ ܐܟܕܢ ܟܡܐ hydrogen ܐܝܬܠܝ ܓܘ ܦܥܠܢ̈ܐ؟ ܐܝܬܠܝ ܐܪܒܥܐ hydrogen. ܟܡܐ oxygen ܐܝܬܠܝ ܓܘ ܦܥܠܢ̈ܐ؟ ܐܝܬܠܝ ܬܪܝ oxygen. ܕܐܬܢ ܓܘ ܦܠܝܛܐ، ܟܡܐ hydrogen ܐܝܬܠܝ؟ ܬܪܝ ܒܘܬ ܬܪܝ ܦܝܫܠܗ ܐܪܒܥܐ hydrogenات. ܟܡܐ oxygen ܐܝܬܠܝ؟ ܬܪܝ ܒܘܬ ܚܕ، ܬܪܝ oxygenات. ܚܙܘ طلاب، ܬܕ ܡܐܟܕܢ ܕܐܬܢ ܓܕܡܢ ܕܦܠܝܛܐ ܡܢ ܦܥܠܢ̈ܐ. ܟܡܐ hydrogen ܐܝܬܠܝ ܓܘ ܦܥܠܢ̈ܐ؟ ܐܪܒܥܐ. ܟܡܐ hydrogen ܐܝܬܠܝ ܓܘ ܦܥܠܢ̈ܐ؟ ܐܪܒܥܐ. ܟܡܐ ܝܠܗ ܓܘ ܦܠܝܛܐ؟ ܐܪܒܥܐ. ܟܡܐ oxygen ܐܝܬܠܝ؟ ܬܪܝ. ܟܡܐ ܝܠܗ ܓܘ ܐܟܐ؟ ܬܪܝ. ܕܐܬܢ ܡܨܢ ܬܩܠܬܐ ܕܝܝ ܒܐܗܐ ܐܣܟܝܡܐ ܐܝܬܠܝ H2، ܠܐ ܝܠܗ ܝܬܝܪ، O2، ܦܝܫܐ ܡܐ؟ ܬܪܝ H2O. ܐܗܐ ܬܩܠܬܐ ܕܒܪܝ ܦܘܥܠܐ ܒܝܢ hydrogen oxygen ܩܐ ܬܪܨܐ ܕܟܬܐ ܕܡܝܐ، ܐܡ ܬܩܠܢ ܒܐܣܟܝܡܐ ܬܩܠܬܐ. ܒܐܗܐ ܦܨܠܐ ܡܨܚ ܬܩܠܚ ܬܩܠܝܬ̈ܐ ܕܝܢ. ܐܝܬܠܢ ܪܒܐ ܫܘܐܠ̈ܐ ܛܘܦܣܢܝ̈ܐ ܘܗܪ ܗܕܟ ܕܘܪ̈ܫܐ ܫܘܪܪܝܐ. طلاب، ܐܚܢܢ ܡܨܚ ܡܫܪܢ ܚܕ ܫܘܐܠܐ ܛܘܦܣܢܝܐ ܕܝܠܗ ܟܡܐ؟ ܬܪܝ ܬܠܬܐ ܦܐܬܐ ܕ54. ܗܘܠ ܡܠܢ ܒܥܕܢܐ ܕܦܥܠ ܚܪܨܝܢ ܛܡܝܡܐ ܥܡ ܫܪܝܐ ܕܡܘ؟ ܠܐ، طلاب، ܐܟܐ ܪܒܐ مهم ܝܠܗ. ܚܙܝ ܬܩܠܬܐ ܕܝܝ ܝܠܗ ܒܡܘ؟ ܝܠܗ ܒܡܠܬܐ، ܐܢܐ لازم ܥܒܕܢܗ ܒܚܫܠܬܐ، ܝܠܗ ܦܬܚܡܐ. ܗܘܠ ܡܠܝ ܦܥܠ ܚܪܨܝܢ ܛܡܝܡܐ ܥܡ ܚܡܘܨܐ ܕhydrochloric. ܐܝ ܚܡܘܨܐ hydrochloric لازم ܝܬܢ ܚܫܠܬܐ ܕܝܗ. ܠܐ ܝܠܗ؟ ܚܡܘܨܐ ܕhydrochloric ܩܐ ܬܪܨܬܐ ܕكلوريد ܕܚܪܨܝܢ ܘܗܪ ܗܕܟ ܗܘܦܐ ܕhydrogen. ܗܘܠ ܡܠܝ ܟܬܒܠܝ ܬܩܠܬܐ ܘܚܪܬܐ ܡܘ؟ ܬܩܠܐ ܠܢ. ܟܬܒܢ ܬܩܠܬܐ ܕܝܝ ܘܚܪܬܐ ܬܩܠܢ. ܐܢܐ لازم ܦܪܡܢ ܗܘܠ ܡܠܝ ܦܥܠ ܚܪܨܝܢ ܛܡܝܡܐ. ܚܪܨܝܢ لازم ܐܬܐ ܠܒܠܝ، ܚܪܨܝܢ ܡܘ ܪܡܙܐ ܕܝܗ طلاب؟ ܝܠܗ Zn. ܐܗܐ، ܐܟܐ ܡܝܬܢ ܡܬܦܥܠܢܐ ܕܝܗ ܝܠܗ ܚܪܨܝܢ. ܡܬܦܥܠܢܐ ܬܪܝ ܡܐ ܝܠܗ؟ ܚܡܘܨܐ ܕhydrochloric. ܚܡܘܨܐ ܕhydrochloric ܙܐ ܝܠܗ ܡܘ؟ ܝܠܗ HCl. ܐܢܐ ܝܗܘܐ ܕܐܟܝ؟ ܐܢܐ ܝܗܘܐ ܡܬܦܥܠܢ̈ܐ. تمام؟ ܐܢܐ ܡܬܚܒܢܗ ܩܐ ܓܢܝ. ܚܪܬܐ ܗܘܠ ܡܠܝ ܩܐ ܬܪܨܬܐ ܕكلوريد ܕܚܪܨܝܢ. طلاب، كلوريد ܕܚܪܨܝܢ. ܐܚܢܢ ܝܕܥܚ كلوريد ܕܚܪܨܝܢ Zn ܝܠܗ ܐܟܐ ܣܝܘܡܐ ܬܪܝ ܘكلور ܝܠܗ ܟܡܐ؟ ܓܠܘܙܐ ܚܕ. ܣܝܘܡܐ ܬܪܝ ܒܓܠܘܙܐ ܚܕ ܦܝܫܐ ZnCl2 ܥܡ ܗܘܦܐ ܕhydrogen. ܐܚܢܢ ܐܡܝܪܢ ܠܐ ܒܪܝ ܟܬܒܚ H ܒܓܢܗ، لازم ܟܬܒܚ ܠܗ H2. ܐܢܐ ܝܬܢ طلاب ܐܢܐ ܝܠܗ ܓܘ ܦܠܝܛܐ، ܐܢܐ ܝܠܗ ܓܘ ܦܥܠܢ̈ܐ. تمام؟ ܐܢܐ ܡܬܚܒܢܗ ܡܬܦܥܠܢ̈ܐ ܘܦܠܝܛܐ ܕܝܝ. ܗܕܝܐ ܒܬ ܐܬܢ ܡܫܪܢ ܟܬܒܢܗ ܐܝܟ ܬܩܠܬܐ. ܡܬܦܥܠܢ̈ܐ ܒܟܬܒܢܗ ܠܣܡܠܝܐ ܕܓܪܐ ܕܝܝ ܘܦܠܝܛܐ ܠܝܡܝܢܝܐ ܕܓܪܐ ܕܝܝ. ܡܬܦܥܠܢܐ ܕܝܝ ܡܘ ܝܠܗ؟ ܝܠܗ Zn ܛܡܝܡܐ، ܝܥܢܝ ܡܦܠܚܚ ܪܡܙܐ. ܐܢܐ ܪܡܙܐ ܕܐܝܬ ܗܘܐ ܠܢ ܓܘ ܣܘܪܓܕܐ ܕܪܫܐ ܐܚܪܢܐ ܕܐܡܪ ܗܘܐ ܠܝ ܐܠܘܟܘܢ، ܐܢܝ ܪܒܐ مهم ܝܠܗ. S ܝܥܢܝ ܡܘ؟ ܝܥܢܝ ܛܡܝܡܐ ܒܐܘܬܐ ܦܘܥܠܐ ܥܡ ܫܪܝܐ ܡܝܝܐ ܠHCl. ܫܪܝܐ ܡܝܝܐ ܝܥܢܝ ܡܘ؟ ܝܥܢܝ aq. ܩܐ ܬܪܨܬܐ ܕܡܘ؟ Zn، ܐܢܐ ܝܠܗ ܦܠܝܛܐ طلاب، ZnCl2 ܝܬܝܪ ܗܘܦܐ ܕH2. ܐܘܐ ܝܠܗ ܗܘܦܐ ܘܗܪ ܗܕܟ كلوريد ܕܚܪܨܝܢ ܝܠܗ ܟܡܐ؟ ܡܐ ܝܠܗ ܐܝܟܢܘܬܐ ܕܝܗ؟ aq. ܐܢܐ ܡܬܩܠܢܗ ܐܢܐ ܝܗܘܐ ܡܬܦܥܠܢ̈ܐ، ܐܢܐ ܦܠܝܛܐ ܐܡ ܟܬܒܢܗ ܐܝܟ ܬܩܘܠܬܐ. ܗܕܝܐ ܡܐ ܠخطوة ܕܥܒܕܢ ܬܩܠܬܐ ܕܬܩܘܠܬܐ. ܬܩܠܬܐ ܕܬܩܘܠܬܐ ܐܢܐ ܕܐܟܝ ܐܡܪܝ ܠܘܟܘܢ ܡܫܪܢ خطوة خطوة. Hydrogen، oxygen ܫܒܩܢܗ ܩܐ ܚܪܬܐ ܐܢ ܐܝܬܠܝ. ܐܢ ܠܝܬܠܝ ܙܐ، ܐܕܝ ܡܫܪܢ ܒܐܢܐ ܐܚܪܢܐ. ܗܕܝܐ ܡܫܪܢ أول ܡܢܕܝ ܚܙܐ ܐܘ ܒܓܢ ܕܝܗ ܝܗܘܐ ܦܝܫܐ ܐܝܟ ܡܪܟܒܐ. ܒܬ ܐܬܢ ܬܩܠܢܗ، ܟܡܐ ܚܪ̈ܨܝܢ ܐܝܬܠܝ ܓܘ ܦܥܠܢܐ؟ ܝܠܗ ܚܕ. ܓܘ ܦܠܝܛܐ ܟܡܐ ܝܠܗ؟ ܗܪ ܝܠܗ. ܚܙܐ ܐܟܐ ܡܢܝܢܐ ܬܚܬܝܐ ܚܕ ܝܠܗ ܘܐܟܐ ܙܐ ܚܕ ܝܠܗ. ܫܟܝܪܐ ܐܠܗܐ ܚܪ̈ܨܝܢ ܝܠܗ ܬܩܝܠܐ. ܒܬ ܐܬܢ ܡܫܪܢ ܡܢ كلور. تمام؟ ܣܒܒ كلور ܙܐ ܝܗܘܐ ܐܟܐ ܚܕ، ܐܟܐ ܦܝܫܠܗ ܬܪܝ. ܠܐ ܒܪܝܐ ܡܙܝܕܢ ܬܚܬܝܐ، ܐܡܪܝ ܠܘܟܘܢ ܡܘ ܡܙܝܕܚ؟ ܡܙܝܕܚ ܬܪܝ ܩܐ ܟܠ ܡܪܟܒܐ ܕܐܝܬܠܢ. ܐܝܡܢ ܕܝܢ ܡܙܘܕܐ ܬܪܝ ܩܐ كلور، ܐܟܐ ܙܐ ܦܝܫܠܗ ܬܪܝ، ܐܦ كلور ܦܝܫܠܗ ܬܩܝܠܐ. ܒܬ ܐܬܢ ܚܪܬܐ ܡܫܪܢ، ܡܘ ܐܚܪܢܐ ܐܝܬܠܝ؟ ܠܝܬܠܝ ܐܚܪܢܐ ܫܒܘܩ ܡܢ hydrogen. Hydrogen ܐܟܐ ܐܝܬܠܝ ܬܪܝ، ܐܟܐ ܙܐ ܝܠܗ ܟܡܐ؟ ܝܠܗ ܬܪܝ. ܒܗܝ حالة ܒܬ ܐܬܢ ܡܐܟܕܚ ܚܙܚ ܝܡ ܬܩܠܢܗ ܕܘܙ ܝܠܐ. ܒܬ ܐܬܢ ܐܝܬܠܝ ܚܕ ܚܪܨܝܢ ܓܘ ܦܥܠܢܐ، ܬܪܝ hydrogen ܓܘ ܦܥܠܢܐ، ܘܬܪܝ كلور ܓܘ ܦܥܠܢܐ. ܒܬ ܐܬܢ ܚܙܚ ܓܘ ܦܠܝܛܐ ܐܝܬܠܝ ܟܡܐ ܚܪܨܝܢ؟ ܚܕ ܚܪܨܝܢ، ܟܡܐ كلور؟ ܬܪܝ كلور، ܟܡܐ hydrogen؟ ܬܪܝ hydrogen. ܦܚܠܬܐ. ܬܪܝ hydrogen. ܒܬ ܐܬܢ ܓܕܡܢܝ. ܐܢ ܚܕ ܚܪܨܝܢ ܝܠܗ ܓܘ ܦܥܠܢܐ، ܚܕ ܝܠܗ ܓܘ ܦܠܝܛܐ، ܡܥܢܝܐ ܕܝܗ ܝܠܗ ܬܩܝܠܬܐ. ܬܪܝ hydrogen ܐܝܬܠܢ ܓܘ ܦܥܠܢܐ، ܬܪܝ ܓܘ ܦܠܝܛܐ، ܡܥܢܝܐ ܝܠܗ ܬܩܝܠܬܐ hydrogen. كلور ܬܪܝ ܐܝܬܠܝ ܓܘ ܦܥܠܢܐ ܘܬܪܝ ܐܝܬܠܝ ܓܘ ܦܠܝܛܐ، ܡܥܢܝܐ ܕܝܗ ܐܝ ܬܩܘܠܬܐ ܕܐܡ ܬܩܠܢܗ ܕܝܠܗ Zn ܝܬܪ ܬܪܝ HCl ܩܐ ܬܪܨܬܐ ZnCl2 ܝܬܪ H2، ܐܡ ܬܩܠܢܗ ܘܬܩܠܬܐ ܕܝܗ ܝܠܗ ܒܡܐ؟ ܝܠܗ ܒܐܗܐ ܐܣܟܝܡܐ. تمام. ܬܩܠܬܐ ܕܝܗ ܝܠܗ ܟܡܐ؟ ܝܠܗ ܐܗܐ ܐܣܟܝܡܐ. ܒܚܝܠܐ ܕܐܠܗܐ ܕܪܫܐ ܕܐܬܐ ܡܨܚ ܡܫܪܚ ܠܢ ܕܪܣܐ ܐܚܪܢܐ ܒܘܬ ܐܗܐ موضوع ܕܝܢ، ܕܪܣܐ ܐܚܪܢܐ ܝܠܗ ܒܘܬ ܐܗܐ. ܐܝܬܠܢ ܪܒܐ ܕܪ̈ܫܐ ܫܘܪܪܝܐ ܐܚܪ̈ܢܐ، ܒܬ ܐܬܢ ܡܚܠܢܢ ܚܕ ܫܘܐܠܐ ܛܘܦܣܢܝܐ ܐܚܪܢܐ ܕܝܠܗ ܡܕܟܘܪ ܠܢ، ܐܘ ܕܪܫܐ ܫܘܪܪܝܐ ܐܚܪܢܐ ܕܐܝܬܠܢ ܠܐܟܐ، ܡܐ ܠܗ ܡܕܟܘܪ ܠܝ، ܗܘܠ ܡܢܝ ܕܪܫܐ ܫܘܪܪܝܐ، ܘܚܕ ܐܝܬܠܝ ܐܘ ܬܪܝ ܐܘ ܐܠܦ ܒܒܝܬ، ܗܘܠ ܡܢ ܦܥܠ مغنيسيوم ܥܡ ܚܡܘܨܐ ܕhydrochloric. مغنيسيوم، ܚܫܠܬܐ ܕܝܗ لازم ܝܕܥܚ ܠܗ ܝܠܗ Mg، ܐܘܬܝ ܦܘܥܠܐ ܥܡ ܚܡܘܨܐ ܕhydro، طلاب ܐܘܐ ܝܠܗ نفس ܕܗܘ ܐܚܪܢܐ ܡܚܠܢ ܐܘ ܕܒܝܬ. ܕܪܫܐ ܫܘܪܪܝܐ، ܒܬ ܐܬܢ ܡܚܠܚ ܠܢ ܕܪܫܐ ܫܘܪܪܝܐ ܐܘ ܕܚܕ، ܐܘ ܕܒܝܬ، ܦܐܬܐ ܕܟܡܐ ܝܠܗ؟ ܦܐܬܐ ܕ56. ܡܐ ܛܠܒܐ ܡܢܝ؟ ܗܘܠ ܛܠܒܐ ܡܢܝ ܦܥܠ كلوريد ܕمغنيسيوم، ܠܐ، ܐܘ ܦܚܠܬܐ، ܦܥܠ ܫܪܝܐ ܕܚܡܘܨܐ ܕܢܝܬܪܝܟ ܥܡ هيدروكسيد ܕمغنيسيوم ܛܡܝܡܐ. ܚܙܘ، ܫܪܝܐ ܕܚܡܘܨܐ ܕܢܝܬܪܝܟ ܥܡ ܛܡܝܡܐ ܕهيدروكسيد ܕمغنيسيوم ܠܬܪܨܬܐ ܕܦܘܥܠܐ ܕنيترات ܕمغنيسيوم ܥܡ ܡܝܐ. ܐܢܐ ܒܬ ܐܬܢ ܟܬܒܢܝ أول ܡܢܕܝ ܦܥܠܢ̈ܐ. ܦܥܠܢ̈ܐ ܡܐ ܝܠܗ ܡܠܢ؟ ܚܡܘܨܐ ܕܢܝܬܪܝܟ. لازم ܝܕܥܢ ܐܘܐ ܝܠܗ ܚܡܘܨܐ ܐܘܟܣܝܓܝܢܝܐ. ܦܥܠ ܥܡ هيدروكسيد ܕكالسيوم، CaOH by 2. ܣܒܒ ܣܝܘܡܐ ܬܪܝ ܒܓܠܘܙܐ ܚܕ، ܦܝܫܐ ܒܐܗܐ ܐܣܟܝܡܐ. ܐܢܐ ܝܠܗ ܡܬܦܥܠܢ̈ܐ، ܐܘ ܦܥܠܢ̈ܐ. ܦܠܝܛܐ ܗܘܠ ܡܠܢ ܬܪܨ ܠܝ ܡܘ؟ نيترات ܕكالسيوم ܥܡ ܡܝܐ، H2O. ܚܫܠܬܐ ܕܡܝܐ ܝܠܗ ܐܝܐ، ܘܚܫܠܬܐ ܕنيترات ܕكالسيوم ܝܠܗ ܐܝܐ، ܘهيدروكسيد ܕكالسيوم ܝܠܗ ܐܝܐ، ܘܚܡܘܨܐ ܕܢܝܬܪܝܟ ܝܠܗ ܒܐܗܐ ܐܣܟܝܡܐ. ܒܬ ܐܬܢ ܟܬܒܢܝ ܐܢܐ ܝܠܗ ܦܠܝܛܐ، ܐܢܐ ܝܠܗ ܡܘ؟ ܦܥܠܢ̈ܐ. ܒܬ ܐܬܢ ܟܬܒܢܝ ܦܥܠܢ̈ܐ ܡܘ ܝܠܗ؟ HNO3، ܘܐܝܟܢܘܬܐ ܕܝܗ ܦܝܙܝܩܝܬܐ ܝܠܗ aq، ܝܬܪ CaOH by 2 ܝܠܗ ܕܝܠܗ هيدروكسيد ܕكالسيوم، ܐܝܟܢܘܬܐ ܕܝܗ ܝܠܗ s، ܐܘܬܝ ܦܘܥܠܐ ܩܐ ܬܪܨܬܐ ܕܐܗܐ ܡܪܟܒܐ ܡܘ ܝܠܗ؟ CaNO3 by 2. ܩܡܘ ܬܪܝ؟ ܐܝ كالسيوم ܝܠܗ ܬܪܝ، نيترات ܝܠܗ ܓܠܘܙܐ ܚܕ، ܡܩܠܝܒܚ ܠܗ ܝܘܚ ܫܩܝܠ ܠܗ، ܩܕ ܬܪܨ ܠܝ ܐܗܐ ܡܪܟܒܐ، ܝܬܪ H2O ܕܝܠܗ ܡܝܐ. تمام. ܐܢܐ ܡܫܪܢ ܩܕܡܝܐ طلاب ܡكالسيوم، كالسيوم ܐܝܬܠܝ ܚܕ ܓܘ ܦܥܠܢ̈ܐ، ܚܕ ܓܘ ܦܠܝܛܐ، ܚܠܨ ܠܗ. ܡܫܪܢ نيترات ܟܠܗ، نيترات ܝܠܗ ܐܟܐ، ܚܙܝ ܐܝ ܝܠܗ نيترات. ܟܡܐ ܐܝܬܠܝ ܓܘ ܡܬܦܥܠܢ̈ܐ؟ ܐܝܬܠܝ ܓܘ ܡܬܦܥܠܢ̈ܐ ܚܕ، ܓܘ ܦܠܝܛܐ ܐܝܬܠܝ ܬܪܝ. ܚܙܝ ܐܝ ܬܪܝ ܝܠܗ ܐܚܟܝ ܩܐ نيترات، ܠܐ ܝܠܗ ܩܐ كالسيوم، ܡܥܢܝܐ ܚܕ ܬܪܝ ܡܙܝܕܢ ܠܐܟܐ. تمام؟ ܚܕ ܬܪܝ ܡܙܝܕܢ ܠܐܟܐ، ܩܦ نيترات ܦܝܫܐ ܬܪܝ، ܐܝܟ ܕܝܠܗ ܓܘ ܦܠܝܛܐ. ܟܠܣܝܘܡ ܝܗܘܐ ܚܕ ܒܚܕ، ܢܝܬܪܬ ܬܪܝ ܒܬܪܝ، ܡܫܪܚ ܡܘ ܐܚܪܢܐ ܐܝܬܠܝ، ܢܝܬܪܘܓܝܢ ܟܠܗ ܡܬܚ ܠܗ ܐܚܪܢܐ، ܡܫܪܚ ܗܝܕܪܘܓܝܢ، ܚܪܬܐ ܐܘܟܣܝܓܝܢ. ܗܝܕܪܘܓܝܢ ܐܝܬܠܝ ܬܪܝ ܠܐܟܐ، ܘܐܝ ܬܪܝ ܠܐܟܐ ܐܢܝ ܐܪܒܥܐ. ܐܟܐ ܠܝܬܠܝ، ܐܟܐ ܐܝܬܠܝ ܬܪܝ، ܕܐܟܝ ܬܢܢ ܐܪܒܥܐ؟ ܦܝܫ ܬܘܬܢܐ ܒܘܬ ܬܪܝ. ܐܘܟܣܝܓܝܢ ܪܒܐ ܣܗܡܐ ܡܢ ܐܗܐ H ܦܘܥܠܐ ܒܓܢܗ ܕܝܗ ܦܐܫ ܬܩܝܠܐ. ܒܬ ܐܬܢ ܡܐܟܕܢ. ܬܠܬܐ ܐܘܟܣܝܓܝܢ ܐܝܬܠܝ، ܒܘܬ ܬܪܝ ܐܫܬܐ. ܘܐܢܐ ܬܪܝ، ܐܢܝ ܟܡܐ؟ ܬܡܢܝܐ ܝܠܗ ܓܘ ܦܥܠܢ̈ܐ. ܬܠܬܐ ܒܘܬ ܬܪܝ ܐܫܬܐ. ܘܐܢܐ ܬܪܝ، ܐܢܝ ܬܡܢܝܐ، ܝܥܢܝ ܬܡܢܝܐ ܝܠܗ ܓܘ ܦܥܠܢ̈ܐ، ܬܡܢܝܐ ܝܠܗ ܓܘ ܦܠܝܛܐ ܘܠܐ ܬܩܠܬܐ. ܚܕ ܟܠܣܝܘܡ ܓܘ ܦܥܠܢ̈ܐ، ܚܕ ܓܘ ܦܠܝܛܐ ܝܠܗ ܬܩܠܬܐ. ܬܪܝ ܢܝܬܪܘܓܝܢ ܓܘ ܦܥܠܢ̈ܐ، ܘܬܪܝ ܓܘ ܦܠܝܛܐ ܝܠܗ ܬܩܠܬܐ. ܘܗܪ ܗܕܟ ܐܝܬܠܢ ܟܡܐ ܗܝܕܪܘܓܝܢ̈ܐ؟ ܐܪܒܥܐ ܗܝܕܪܘܓܝܢ̈ܐ ܓܘ ܦܥܠܢ̈ܐ ܘܐܪܒܥܐ ܓܘ ܦܠܝܛܐ ܝܠܗ ܬܩܠܬܐ. ܒܬ ܐܬܢ ܡܐܟܕܢ ܚܕ ܒܝܢܬܐ ܐܚܪܬܐ، ܡܫܪܢ ܡܢ ܗܝܕܪܘܓܝܢ̈ܐ. ܐܢܐ ܬܪܝ ܠܐܟܐ ܘܬܪܝ ܠܐܟܐ ܟܡܐ ܐܝܬܠܝ؟ ܐܝܬܠܝ ܐܪܒܥܐ ܗܝܕܪܘܓܝܢ̈ܐ ܓܘ ܦܥܠܢ̈ܐ. ܟܡܐ ܢܝܬܪܘܓܝܢ̈ܐ؟ ܬܪܝ ܢܝܬܪܘܓܝܢ̈ܐ ܐܝܬܠܝ ܓܘ ܦܥܠܢ̈ܐ. ܟܡܐ ܐܘܟܣܝܓܝܢ̈ܐ؟ ܚܙܘ ܬܠܬܐ ܒܘܬ ܬܪܝ ܐܫܬܐ، ܘܬܪܝ، ܐܢܝ ܬܡܢܝܐ، ܐܝܬܠܢ ܬܡܢܝܐ ܐܘܟܣܝܓܝܢ̈ܐ ܓܘ ܦܥܠܢ̈ܐ ܘܚܕ ܟܠܣܝܘܡ ܓܘ ܦܥܠܢ̈ܐ. ܒܬ ܐܬܚ ܓܘ ܦܠܝܛܐ ܟܡܐ ܐܝܬܠܝ؟ ܐܝܬܠܝ ܚܕ ܟܠܣܝܘܡ. ܟܡܐ ܢܝܬܪܘܓܝܢ̈ܐ؟ ܐܡܪܢ ܟܡܐ ܢܝܬܪܘܓܝܢ̈ܐ؟ ܬܪܝ ܢܝܬܪܘܓܝܢ̈ܐ، ܗܘܠܗ ܐܢܐ ܬܪܝ. ܘܟܡܐ ܐܘܟܣܝܓܝܢ̈ܐ؟ ܐܘܟܣܝܓܝܢ ܬܠܬܐ ܒܘܬ ܬܪܝ ܐܫܬܐ، ܘܬܪܝ، ܬܡܢܝܐ ܐܘܟܣܝܓܝܢ. ܟܡܐ ܗܝܕܪܘܓܝܢ̈ܐ؟ ܗܘܠܗ ܐܪܒܥܐ ܗܝܕܪܘܓܝܢ، ܬܪܝ ܒܘܬ ܬܪܝ ܐܪܒܥܐ. ܒܬ ܐܬܢ ܡܐܟܕܢ، ܐܪܒܥܐ ܗܝܕܪܘܓܝܢ ܝܠܗ ܓܘ ܦܥܠܢ̈ܐ، ܗܘܠܗ ܐܪܒܥܐ ܓܘ ܦܠܝܛܐ. ܬܪܝ ܢܝܬܪܘܓܝܢ ܓܘ ܦܥܠܢ̈ܐ، ܗܘܠܗ ܬܪܝ ܓܘ ܦܠܝܛܐ. ܬܡܢܝܐ ܐܘܟܣܝܓܝܢ ܓܘ ܦܥܠܢ̈ܐ، ܗܘܠܗ ܬܡܢܝܐ ܓܘ ܦܠܝܛܐ. ܚܕ ܟܠܣܝܘܡ ܓܘ ܦܠܝܛܐ، ܚܕ ܟܠܣܝܘܡ ܓܘ ܦܥܠܢ̈ܐ. ܝܥܢܝ ܐܝ ܬܩܠܬܐ ܕܡܬܩܠܢܐ، ܬܩܠܬܐ ܕܝܢ ܝܠܗ ܕܪܣ، ܒܬ ܐܬܢ ܡܨܢܐ HNO3، ܕܝܠܗ ܟܢܘܬܐ aq، ܝܬܝܪ CaOH by 2، ܕܝܠܗ ܛܡܝܡܬܐ. ܬܪܨܐ ܠܝ ܡܘ؟ ܬܪܨܐ ܠܝ CaNO3 by 2، ܕܝܠܗ ܐܝ ܟܢܘܬܐ ܕܝܗ aq ܫܪܝܐ ܡܝܬܝܬܐ، ܝܬܝܪ ܫܚܠܐ ܕܡܝܐ. ܐܚܢܢ ܝܕܥܚ ܡܝܐ ܝܠܗ ܡܘ؟ ܝܠܗ ܫܚܠܐ. ܬܡܡ. ܐܝ ܪܒܐ ܗܣܢܝܐ ܝܠܗ. ܒܚܝܠܐ ܕܐܠܗܐ ܕܪܫܬܐ ܐܬܐ ܒܬ ܐܬܚ ܡܚܠܚ ܠܢ ܗܫ ܛܘܦܣ̈ܐ ܐܚܪ̈ܢܐ ܥܠ ܕܐܗܐ ܐܕܫܐ. ܘܗܪ ܗܕܟ ܐܢ ܐܚܬܘܢ ܡܨܝܬܘܢ ܡܚܠܝܬܘܢ ܫܘܐܠ̈ܐ ܛܘܦܣܢܝ̈ܐ، ܘܗܪ ܗܕܟ ܕܘܪܫܐ ܫܘܪܝܐ ܐܝܬܠܢ، ܘܬܢܝܬܐ ܕܣܗܡܐ ܘܬܢܝܬܐ ܕܦܣܘܩܐ ܐܝܬܠܢ ܪܒܐ ܐܕܫ̈ܐ ܐܚܪ̈ܢܐ ܡܢ ܐܗܐ ܐܕܫܐ ܫܘܐܠܐ. ܘܦܘܫܘܢ ܒܫܝܢܐ ܗܠ ܕܪܫܐ ܕܐܬܐ.